ຊິເຮັດຫຍັງລະລອຍນັ້ນ? ພາໄປອາບນ້ຳຄ່ະ. ຊິພານ້ອງໄປອາບນ້ຳ? ຄ່ະ. ໂອ້ຍ ບໍ່ແມ່ນຫາເລື່ອງຫຼິ້ນນ້ຳ ທຳທ່າມາເອົານ້ອງໄປເປັນໝູ່ບໍ່ເນາະ? ไม่ใช่แล้ว แต่ว่าเหามันจะไม่ขึ้นหัวหนูหรอจ๊ะ? ເອົາ ຂຶ້ນແລ້ວເນາະ. ເຫົາອັນນີ້ປົກກະຕິບໍ່ຂຶ້ນຄົນເດ້ ແຕ່ວ່າອັນລິງເນາະ ມັນກໍຊິຂຶ້ນຢູ່ຫັ້ນລະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນໃນຊ່ວງເວລາປະມານ 9 ໂມງເນາະພີ່ນ້ອງເນາະ. ເດິກແລ້ວເດ້ພີ່ນ້ອງ 9 ໂມງເນາະພີ່ນ້ອງ. ຄືທາງບ່າວດອນກໍເພິ່ງຈະກັບມາຮອດບ້ານຮອດເຮືອນເນາະພີ່ນ້ອງເນາະ. ຄືເພິ່ນໄປສົ່ງປູນສາຍ ສົ່ງປູນຊ້າພີ່ນ້ອງ. ເພິ່ນອອກຈາກໂຮງງານນະບ່າຍໂມງເນາະພີ່ນ້ອງ. ບາດນີ້ເສັ້ນທາງທີ່ເພິ່ນໄປສົ່ງນະຄ່ອນຂ້າງໄກເລີຍພີ່ນ້ອງເນາະ. ເພິ່ງຈະມາຮອດບ້ານປະມານ 9 ໂມງກວ່າໆເນາະພີ່ນ້ອງເນາະ. ເຫັນແລ້ວລະກະເປັນຫ່ວງຢູ່ເດ້ ເປັນຫ່ວງຄວາມປອດໄພຂອງເພິ່ນເນາະພີ່ນ້ອງ ເພາະວ່າຂັບລົດຍາມກາງຄືນນະ ມັນອັນຕະລາຍເນາະພີ່ນ້ອງເນາະ. ຄືເພິ່ນກະພະຍາຍາມຢາກໄປຕັ້ງແຕ່ເຊົ້າແຫຼະພີ່ນ້ອງ ແຕ່ວ່າມື້ນີ້ນະຜິດຄິວນິດໜ້ອຍເນາະພີ່ນ້ອງເນາະ ເພິ່ນກໍເລີຍຕ້ອງໄປສາຍເນາະພີ່ນ້ອງ. ຖ້າຫາກວ່າບໍ່ໄປກະບໍ່ໄດ້ພີ່ນ້ອງ ທາງລູກຄ້າກະຖ້າປູນເນາະພີ່ນ້ອງເນາະ ກໍເລີຍຕ້ອງໄປພີ່ນ້ອງ. ເພິ່ງຈະມາຮອດເຮືອນພີ່ນ້ອງປະມານ 9 ໂມງກວ່າໆເນາະ. ກິນເຂົ້າກິນຫຍັງແລ້ວລຽບຮ້ອຍແລ້ວລະ ສາວຕຸກກໍເລີຍໃຫ້ເພິ່ນນະເອົາຄົນນ້ອຍເຂົ້າໄປນອນເນາະພີ່ນ້ອງ. ສາວຕຸກເອງກໍມາຫາຂ່າວໆຕາມປົກກະຕິຫັ້ນແຫຼະພີ່ນ້ອງ ເບິ່ງໄລຟ໌ສົດຂອງຄອບຄົວສີວິໄລໄປນຳເນາະພີ່ນ້ອງ. ຕອນນີ້ສາວຕຸກມາອັດຄລິບກະເປັນເວລາປະມານ 4 ທຸ່ມກວ່າໆເນາະ ຄືທາງຄອບຄົວສີວິໄລກະຍັງບໍ່ໄດ້ລົງຈາກການໄລຟ໌ສົດເນາະພີ່ນ້ອງ ແຕ່ວ່າແບບວ່າມັນຄ່ອນຂ້າງເດິກແລ້ວນະພີ່ນ້ອງ. ສາວຕຸກກໍເລີຍຈະຂໍຕົວໄປນອນກ່ອນເນາະພີ່ນ້ອງ. ກະຫຼັງຈາກອັດຄລິບນີ້ແລ້ວ ສາວຕຸກກະຈະເຂົ້າໄປນອນແລ້ວເນາະພີ່ນ້ອງເນາະ ເພາະວ່າມັນກະຄ່ອນຂ້າງເດິກແລ້ວພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກະໜີບໍ່ພົ້ນຂ່າວຄາວຄອບຄົວສີວິໄລຄືເກົ່າພີ່ນ້ອງ ໜີບໍ່ພົ້ນເລື່ອງຂອງນ້ອງທິດາລາວສີວິໄລຄືເກົ່າຄືເດີມເນາະພີ່ນ້ອງເນາະ. ຄືມື້ນີ້ກະສາວຕຸກເອງກະຈະພາພໍ່ແມ່ພີ່ນ້ອງມາຊົມເລື່ອງໜ້າຮັກໜ້າຮັກຂອງທິດາລາວນ້ອຍກັບຄວາຍນ້ອຍເນາະພີ່ນ້ອງເນາະ. ຄືທາງຄອບຄົວສີວິໄລກະຄືເຮົາໄດ້ຮູ້ກັນມາເນາະພີ່ນ້ອງວ່າ ທາງຄອບຄົວສີວິໄລນະ ຄືເພິ່ນນະໄປໄຖ່ຊີວິດຂອງຄວາຍນ້ອຍຈາກໂຮງເຊືອດເນາະພີ່ນ້ອງ ເພື່ອມາໃຫ້ນ້ອງທິດານ້ອຍຂອງເຮົາລ້ຽງເນາະພີ່ນ້ອງເນາະ. ເຊິ່ງທາງນ້ອງທິດາລາວກະຄືຊິຮັກຊິແພງເຈົ້າຄວາຍນ້ອຍໂຕນີ້ແຮງເນາະພີ່ນ້ອງ. ແຕ່ລະມື້ເອົານົມໄປໃຫ້ ພາໄປອາບນົມອາບນ້ຳເນາະພີ່ນ້ອງ. ແຕ່ມື້ນີ້ກະທາງນ້ອງທິດາລາວກະຈະພານ້ອງຄວາຍໄປອາບນ້ຳເນາະພີ່ນ້ອງ. ເຊິ່ງເຫັນແລ້ວກະຄວາຍນ້ອຍກະເປັນຕາຮັກເດ້ພີ່ນ້ອງ ແຕ່ລະໂຕກຳລັງເປັນຕາຮັກເປັນຕາແພງເນາະພີ່ນ້ອງເນາະ. ປານນັ້ນຊິບໍ່ໃຫ້ທິດານ້ອຍຂອງເຮົາຮັກໄດ້ຈັ່ງໃດພີ່ນ້ອງ ໃນເມື່ອຄວາຍກະເປັນຕາຮັກເປັນຕາແພງເຖິງຂະໜາດນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ເປັນຄລິບທີ່ທິດາລາວນ້ອຍຂອງເຮົາກຳລັງຈະຕຽມຕົວເອົາຄວາຍນ້ອຍລົງໄປອາບນ້ຳເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ໄປຊົມຄວາມໜ້າຮັກໜ້າຮັກຂອງທິດານ້ອຍຂອງເຮົາ ແລ້ວກະຄວາຍຕົວນ້ອຍກັນເນາະພີ່ນ້ອງເນາະ. ຊິເຮັດຫຍັງລະລອຍນັ້ນ? ພາໄປອາບນ້ຳຄ່ະ. ຊິພານ້ອງໄປອາບນ້ຳ? ຄ່ະ. ໂອ້ຍ ບໍ່ແມ່ນຫາເລື່ອງຫຼິ້ນນ້ຳ ທຳທ່າມາເອົານ້ອງໄປເປັນໝູ່ບໍ່ເນາະ? ไม่ใช่แล้ว แต่ว่าเหามันจะไม่ขึ้นหัวหนูหรอจ๊ะ? ເອົາ ຂຶ້ນແລ້ວເນາະ. ເຫົາອັນນີ້ປົກກະຕິບໍ່ຂຶ້ນຄົນເດ້ ແຕ່ວ່າອັນລິງເນາະ ມັນກໍຊິຂຶ້ນຢູ່ຫັ້ນລະ. ອ້າວ ດູສິ ມັນຢາກອອກນະ. ວ່າແລ້ວ ໂອ້ຍ ພຸ້ນນະ ຜູ້ຢູ່ທາງໃນກໍໄດ້ ດີໃຈເດ້ ຊິໄດ້ອອກທ່ຽວຄັ້ງແລກ. ມາ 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 ມານີ້ນາງ ມາແລ້ວ ມານີ້ ນີ້ພີ່ນ້ອງ ຄືນ້ອງທິດາລາວກະຄືເພິ່ນກະຈະພາຄວາຍນ້ອຍໄປອາບນ້ຳເນາະພີ່ນ້ອງເນາະ. ແລ້ວບາດທີນີ້ກະຊິພາຄວາຍນ້ອຍໄປອາບນ້ຳແດ່ ແລ້ວກະໂຕເອງກະຢາກຫຼິ້ນນ້ຳນຳຫັ້ນແຫຼະພີ່ນ້ອງ ເພາະວ່ານ້ຳກັບເດັກນ້ອຍເປັນຂອງຄູ່ກັນເນາະພີ່ນ້ອງເນາະ. ແບບວ່າກະເລີຍ ທາງແມ່ເຜິ້ງກະຮູ້ແຜນຂອງທິດານ້ອຍເນາະພີ່ນ້ອງ ມາແຊວນ້ອງນິດໜ້ອຍເນາະພີ່ນ້ອງເນາະ. ທາງນ້ອງກະແບບວ່າຮູ້ວ່າແມ່ຮູ້ທັນກະຈະເຂີນແດ່ນິດໜ້ອຍເນາະພີ່ນ້ອງເນາະ. ປ່ຽນເລື່ອງອີກເດ້ພີ່ນ້ອງ ຊີ້ໄປໃຫ້ທາງແມ່ເຜິ້ງເບິ່ງຄວາຍນ້ອຍເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ທິດານ້ອຍຂອງເຮົານະ ປານນະຊິໃຫ້ນ້ອງນະຄິດຮອດຄິດເຖິງບ້ານເນາະພີ່ນ້ອງເນາະ. ຊິໃຫ້ຄິດຮອດໄດ້ຈັ່ງໃດລະພີ່ນ້ອງ ໃນເມື່ອສະພາບແວດລ້ອມທຸກສິ່ງທຸກຢ່າງນະ ບໍ່ຕ່າງຫຍັງກັບຢູ່ປະເທດລາວ ບໍ່ຕ່າງຫຍັງກັບຢູ່ບ້ານຂອງນ້ອງເອງເລີຍເນາະພີ່ນ້ອງ. ມີຢູ່ຂ້າງບ້ານກະມີປ່າ ມີທົ່ງໄຮ່ທົ່ງນາເນາະພີ່ນ້ອງ ມີໜອງສະ ມີງົວມີຄວາຍເນາະພີ່ນ້ອງ ຢູ່ລອບຂ້າງນະ ຄືແບບວ່າຢູ່ບ້ານຢູ່ທີ່ປະເທດໄທກະແມ່ນ ແຕ່ວ່າສະພາບແວດລ້ອມ ຄືທຸກສິ່ງທຸກຢ່າງນະ ບໍ່ຕ່າງອີ່ຫຍັງກັບຢູ່ປະເທດລາວເລີຍເນາະພີ່ນ້ອງເນາະ. ຄືແບບວ່າ ນ້ອງກະຄືຊິຄິດຮອດຫັ້ນແຫຼະພີ່ນ້ອງບ້ານ ແຕ່ວ່າພໍຢູ່ໃນສະພາບແວດລ້ອມແບບນີ້ນະ ນ້ອງກະຈະຫາຍຄວາມຄິດຮອດຄິດເຖິງລົງມາໄດ້ບ້າງເນາະພີ່ນ້ອງ. ອີກຢ່າງໜຶ່ງກະຄືທາງຄອບຄົວສີວິໄລນະ ເປັນຄອບຄົວທີ່ອົບອຸ່ນພີ່ນ້ອງ ໃຫ້ຄວາມຮັກ ແລະ ໃຫ້ຄວາມຮັກ ແລະ ໃຫ້ຄວາມສຸກນ້ອງທິດາລາວຢູ່ຕະຫຼອດເວລາ. ນ້ອງເອງກະມີຄວາມສຸກເນາະພີ່ນ້ອງ ໃນເວລາທີ່ຢູ່ໃນຄອບຄົວສີວິໄລໃນຕອນນີ້ເນາະພີ່ນ້ອງເນາະ. ຄືສາວຕຸກເອງນະພີ່ນ້ອງ ປະຕິເສດບໍ່ໄດ້ເດ້ພີ່ນ້ອງ ວ່າເຫັນສະພາບແວດລ້ອມແບບນີ້ ຫຼືເຫັນງົວເຫັນຄວາຍແບບນີ້ນະ ກະອົດຄິດຮອດອະດີດບໍ່ໄດ້ເນາະພີ່ນ້ອງເນາະ. ຄືສະໄໝກ່ອນຕອນຍັງນ້ອຍກະປະມານນີ້ແຫຼະພີ່ນ້ອງ ຕື່ນເຊົ້າມາເອົາງົວເອົາຄວາຍອອກໄປຜູກ ຕອນແລງມາກະໄປລ້ຽງງົວລ້ຽງຄວາຍເນາະພີ່ນ້ອງ. ຄືແບບວ່າເດັກນ້ອຍຢູ່ທີ່ປະເທດລາວນະ ໝົດທຸກຄົນຄືຕ້ອງຜ່ານການລ້ຽງງົວລ້ຽງຄວາຍມາເນາະພີ່ນ້ອງ ຄືສະໄໝແຕ່ກ່ອນເດ້ພີ່ນ້ອງ. ແຕ່ວ່າສະໄໝນີ້ນະບໍ່ຄ່ອຍມີແລ້ວພີ່ນ້ອງ ສະໄໝນີ້ນະງົວຄວາຍນະແທບຊິບໍ່ມີແລ້ວພີ່ນ້ອງ ເພາະວ່າເຂົາເຈົ້າກະຂາຍໄປເບິດແລ້ວເນາະພີ່ນ້ອງເນາະ. ບາງຄົນກະຂາຍຍ້ອນເຫດຜົນວ່າບໍ່ມີຄົນລ້ຽງ ບາງຄົນກະຂາຍເຫດຜົນວ່າຂາຍງົວຂາຍຄວາຍ ແລະ ຢາກຊື້ລົດໄຖມາໄຖໄຮ່ໄຖນານະພີ່ນ້ອງ ກະຈະເປັນປະມານນີ້ເນາະພີ່ນ້ອງເນາະ. ຄືແບບວ່າເດັກນ້ອຍຢູ່ທີ່ປະເທດລາວທຸກຄົນນະ ຕ້ອງຜ່ານການລ້ຽງງົວລ້ຽງຄວາຍເນາະພີ່ນ້ອງ. ສາວຕຸກເອງກະມາເຫັນຄລິບຂອງທິດານ້ອຍຂອງເຮົາ ກະສາວຕຸກກະອົດຄິດຮອດຄິດເຖິງອະດີດບໍ່ໄດ້ເນາະພີ່ນ້ອງເນາະ. ເຫັນແລ້ວລະກະຄິດຮອດຄິດເຖິງເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມື້ນີ້ກະສາວຕຸກເອງກະພາພໍ່ແມ່ພີ່ນ້ອງມາຊົມຄວາມໜ້າຮັກໜ້າຮັກຂອງທິດານ້ອຍຂອງເຮົາເນາະພີ່ນ້ອງເນາະ. ມາຊົມຄວາມໜ້າຮັກຂອງທິດານ້ອຍຂອງເຮົາ ທີ່ຈະເອົາຄວາຍນ້ອຍລົງໄປອາບນ້ຳເນາະພີ່ນ້ອງ. ປ້ອນນົມນ້ອງແລ້ວ ລະກະພານ້ອງໄປອາບນ້ຳພີ່ນ້ອງ ດູແລຢ່າງດີເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຊິບໍ່ໃຫ້ນ້ອງທິດາລາວນະມີຄວາມສຸກກັບການຢູ່ທີ່ບ້ານສີວິໄລໄດ້ຈັ່ງໃດລະພີ່ນ້ອງ ໃນເມື່ອສະພາບແວດລ້ອມທຸກສິ່ງທຸກຢ່າງບໍ່ຕ່າງຫຍັງກັບປະເທດລາວເລີຍເນາະພີ່ນ້ອງເນາະ. ອີກຢ່າງກໍຄືສາວຕຸກກະຢ້ຳແລ້ວຢ້ຳອີກເນາະພີ່ນ້ອງວ່າ ຄອບຄົວສີວິໄລຄືຄອບຄົວທີ່ອົບອຸ່ນ ຄືຄອບຄົວທີ່ໃຫ້ທິດານ້ອຍເຮົາໄດ້ທຸກສິ່ງທຸກຢ່າງເນາະພີ່ນ້ອງ. ໄຫນຈະເປັນຄວາມຮັກ ໄຫນຈະເປັນຄວາມສຸກ ໄຫນຈະເປັນພໍ່ທີ່ດີ ແມ່ທີ່ແສນດີເນາະພີ່ນ້ອງເນາະ. ຄືແບບວ່ານ້ອງທິດາລາວມາຢູ່ກັບຄອບຄົວສີວິໄລ ນ້ອງບໍ່ຮູ້ສຶກວ່ານ້ອງຂາດເຫຼືອອີ່ຫຍັງເລີຍເນາະພີ່ນ້ອງ. ທັງຄວາມຮັກ ທັງສະພາບແວດລ້ອມທຸກຢ່າງບໍ່ຕ່າງຫຍັງກັບຢູ່ບ້ານຢູ່ເຮືອນເລີຍເນາະພີ່ນ້ອງເນາະ. ແຕ່ວ່າຖາມວ່ານ້ອງຄິດຮອດພໍ່ ຄິດຮອດແມ່ບໍ່ ຄິດຮອດພໍ່ເຖົ້າແມ່ເຖົ້າບໍ່ ຄິດຮອດບ້ານບໍ່ ກະຄິດຮອດນັ້ນແຫຼະພີ່ນ້ອງ. ແຕ່ວ່າຍ້ອນຄວາມຈຳເປັນ ຍ້ອນຄວາມວ່ານ້ອງຢາກມາຕໍ່ຍອດຊີວິດ ນ້ອງຢາກມາຕໍ່ຍອດຄວາມຝັນຂອງນ້ອງເນາະພີ່ນ້ອງ. ນ້ອງກໍເລີຍຍອມສະຫຼະຄວາມສຸກໂຕນີ້ນະ ເພື່ອມາສ້າງຝັນໃຫ້ເປັນຈິງເນາະພີ່ນ້ອງ. ນ້ອງກະແບບວ່າລຳບາກຕອນນີ້ ອົດຄິດຮອດພໍ່ຄິດຮອດແມ່ໃນຕອນນີ້ ແຕ່ວ່າອະນາຄົດຂ້າງໜ້າເປັນອະນາຄົດທີ່ສົດໃສຂອງນ້ອງ ແລະ ຄອບຄົວເນາະພີ່ນ້ອງເນາະ. ນ້ອງກໍຕ້ອງທົນຕ້ອງສູ້ພີ່ນ້ອງ. ຄິດຮອດພໍ່ຄິດຮອດແມ່ກະອົດເອົາພີ່ນ້ອງ. ຄຸມື້ນີ້ເຮົາສາມາດໂທຫາກັນໄດ້ເນາະພີ່ນ້ອງ ໂທຫາເຫັນ ໂທແບບເຫັນໜ້າເຫັນຕາກັນໄດ້ເນາະພີ່ນ້ອງ. ແຄ່ນີ້ກະຫາຍຄິດຮອດຄິດເຖິງແລ້ວພີ່ນ້ອງ. ບໍ່ຄືຕອນສາວຕຸກສະໄໝແຕ່ກ່ອນເດ້ພີ່ນ້ອງ ຕອນໄປກຸງເທບໃໝ່ໆເນາະ ລູກສາວຕຸກເອງກະອາຍຸແຄ່ປີກວ່າໆເນາະພີ່ນ້ອງ. ຕອນນັ້ນນະ ໂອ້ຍ ພີ່ນ້ອງເອີຍ ຄິດຮອດລູກກະຄິດຮອດ ເງິນກະຢາກໄປຫາເນາະພີ່ນ້ອງ. ບອກໄດ້ແຕ່ບອກໂຕເອງວ່າ ເຮົາຕ້ອງເຮັດໄດ້ ຄົນອື່ນເຮັດໄດ້ ເຮົາຕ້ອງເຮັດໄດ້ ມີແຕ່ບອກແບບນີ້ພີ່ນ້ອງ. ແລ້ວຕອນສະໄໝທີ່ສາວຕຸກໄປທຳງານນະ ປີແລກນະ ຄືໂທບໍ່ໄດ້ເຫັນໜ້າກັນເດ້ພີ່ນ້ອງ. ແລ້ວຕອນນັ້ນກໍຄືໂລກໂຊຊຽວ ທາງເຟສບຸກບໍ ທາງນີ້ບໍ ບໍ່ໄດ້ແບບວ່າ ບໍ່ໄດ້ກວ້າງ ບໍ່ໄດ້ແຜ່ກວ້າງເຖິງຂະໜາດນີ້ນະພີ່ນ້ອງ. ຄືແບບວ່າຊ່ວງນັ້ນນະ ໂທໄດ້ແຄ່ເບີເນາະພີ່ນ້ອງເນາະ. ໂທໄປກໍ ໂອ້ຍ ໄດ້ຍິນສຽງລູກ ຄິດຮອດລູກໃຈຊິຂາດພີ່ນ້ອງ ຄິດຮອດລູກໃຈຊິຂາດ ໄດ້ຍິນສຽງລູກກໍ ໂອ້ຍ ແບບວ່າແຮ່ງໄດ້ຍິນນະ ແບບວ່າແຮ່ງໄດ້ຍິນນະ ແຮ່ງຄິດຮອດພີ່ນ້ອງ ຄິດຮອດຄືໃຈຊິຂາດແຫຼະພີ່ນ້ອງ. ແຕ່ວ່າຍ້ອນພາລະໜ້າທີ່ ຍ້ອນເຮົາຢາກມີອະນາຄົດທີ່ດີຄືຄົນອື່ນ ເຮົາຕ້ອງບອກຕົວເອງພີ່ນ້ອງວ່າ ຄົນອື່ນເຮັດໄດ້ ເຮົາຕ້ອງເຮັດໄດ້ພີ່ນ້ອງ. ໄດ້ແຕ່ໃຊ້ຄຳນີ້ແຫຼະພີ່ນ້ອງ. ແຕ່ນ້ອງທິດານະ ນ້ອງໂຊກດີ ຄືມາສະໄໝນີ້ນະ ສາມາດໂທຫາກັນ ເຫັນໜ້າກັນໄດ້ພີ່ນ້ອງ. ແຄ່ໂທໄປແລ້ວກະເຫັນໜ້າກັນ ກະຫາຍຄິດຮອດຄິດເຖິງໄດ້ແລ້ວເນາະພີ່ນ້ອງເນາະ ກະຈະເປັນປະມານນີ້ເນາະພີ່ນ້ອງ. ອີກຢ່າງໜຶ່ງກະຄືທາງເຟສທາງລາຍນະ ສະໄໝນີ້ນະ ເຮົາເຕີມອິນເຕີເນັດ ເຮົາໃຊ້ເປັນເດືອນ ເຮົາສາມາດໂທນານສ່ຳໃດກໍໄດ້ ໂທເປັນຊົ່ວໂມງ 2 ຊົ່ວໂມງກໍໄດ້ພີ່ນ້ອງ. ແຕ່ຕອນສະໄໝສາວຕຸກນະພີ່ນ້ອງ ໂທຫາລູກເງິນ 100 ນະ ໂທໄດ້ແຄ່ແປັບດຽວພີ່ນ້ອງເອີຍ ຍັງບໍ່ໄດ້ຮອດ ຍັງບໍ່ໄດ້ຫາຍຄິດຮອດຄິດເຖິງຊ້ຳ ເງິນໝົດແລ້ວພີ່ນ້ອງເອີຍ. ວາງຈາກໂທລະສັບນ້ຳຕາລ່ວງພີ່ນ້ອງ ຍ້ອນຄິດຮອດລູກເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຕຸກກໍເວົ້າສະຍືດສະຍາວເນາະພີ່ນ້ອງເນາະ ຈາກທີ່ເວົ້າເລື່ອງຂອງນ້ອງທິດາ ມາກ່ຽວໃສ່ເລື່ອງຂອງຕົວເອງຊະงั้ນເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.